ସୁକରାମ ଭାଇ, ସେ ସରକାରୀ ନାଳରୁ ମାଛ ବାହାରିବେ ନାଲୁ? ବିଶ କଥା କହିଛେ ଏନେ ସୁକରା ବାବୁ, କାଲି ସଞ୍ଜବେଳେ ମୁଁ ଧୋଇ ଯାଇଥିଲି, ବମ୍ ଫୁଟିଲା ଭଳିଆ ଗୋଟେ ଗଡ଼ିଶ ମାଛ ଏତେ ଜୋର ମାରି ହେଲା, ପାଣି ପୁରା ବିବାହ କରିଦେଲା। ହଁ ବେ ସୁକୁଟା, ମୁଁ ବା ସେତେବେଳେ ସେଇ ନାଳ ପାଖରେ ଛେଳି ଚରୁଥିଲି, ଗଡ଼ିଶଟା ପିଟି ଏତେ ପାଣି ଛିଟିଗଲା ଯେ ମୁଁ ବା ଗାଧେଇ ପଡ଼ିଲି। ବେ ପେଟା, ସନ୍ଧ୍ୟାବେଳେ ସେ ନାଳ ପାଣିରେ ଗାଧେଇଲୁ, ତତେ ତ ଥଣ୍ଡା ହେଇଯାଇଥିବ ବେ, ଏଡ଼େ ଫୁଟାଣିଆ ନା ବେ ତୁ। ଆମେ ପରା ସରକାରୀ ନାଳରୁ ମାଛ ଧରିବାକୁ ଯାଉଛୁ, ମାଛ ଦେଇଯିବ ରେ। ଏଇଠି ଟିମା ବାବୁ, ତମେ ଟିକେ ପମ୍ପଟା ଷ୍ଟାର୍ଟ କରିଦେଲ। ଆରେ, ଘର ପଛପଟେ କ'ଣ ଫାଟୁ ଫାଟୁ ଜବଦ ଜୁଗୁଛି, ଇହି ଘର ଭିତରେ କ'ଣ ପୋଡ଼ା ଡିଜେଲ ଧୂଆଁ ଉଡ଼ା ପଶିଗଲା, ଇହି ଗନ୍ଧ, ଚେମିଡ଼ି ଚେମିଡ଼ି ଲୋ ମା ଚେମିଡ଼ି, ଦେଖିଲୁ ଦେଖିଲୁ ଘର ପଛପଟୁ କାହିଁକି ଏମିତି ଶବଦ ବାହାରୁଛି। ହଁ ହଁ, ଯାଉଛି ଯାଉଛି। କଣ ହେଲା କଣ ହେଲା, ବୋହି ନେଲେ? କାହାକୁ ବୋହି ନେଲେଲୁ? କଣ ବୋହି ନେଲେଲୁ? ପାଲ ଢାଇଲୁ, ନେଇଗଲେଣି ସବୁ, ଦୌଡ଼ିକି ଆ ଦେଖିବୁ ଆଉ କିଛି ନାହିଁ, ସବୁ ନେଇଗଲେ ବୋହିକି। କଣ ହେଲା, ନେଇଗଲେ ସବୁ? ଚାଲୁ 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 ଚାଲୁ। ଆରେ ରେ, ମୋ ନାଳରେ କଣ ଗୋଟେ ପାଣି ମୋଟର ଚାଲିଲାଣି, କହିବେ ବିରତୋଳିଆ, ମୋ ନାଳରୁ କଣ ପାଣି ବୋହୁଛ? କଣ ମୋ ଘରେ ପାଣି ପୁରେଇବ ନା କଣ? ଇଲୋ ମାଲୋ, ହଇଏ ମଉସା, ତୁମ ଘରେ କାଇଁ ପାଣି ପୁରେଇବୁ ବା, ଆମେ ବା ମାଛ ଧରିବାକୁ ଆସିଛୁ। କଣ ହେଲା, ନାଳ ଆମର, ମାଛ ଧରିବ ତମେ? ଏଇଟା ତ ସରକାରୀ ନାଳ, ତୁମ ନାଁରେ କୋଉଦିନଠୁ ପାଉତି କଟା ହେଲାଣି। କଣ ହେଲା, ସରକାରୀ ନାଳ କଣ ହେଇଗଲା ସେଇଠୁ, ଆମ ଘର ପଛପଟ ନାଳ ଆମର। କିସ କଥାବାର୍ତ୍ତା କରିଛି ମଉସା, ସରକାର ତ ସମିସ୍ତଙ୍କର, ଆଉ ନାଳ ବି ସମିସ୍ତଙ୍କର, ତମର କେଉଁଠି ହେଲା? ଏଇ ନାଳର ଯେତିକି ମାଛ ଅଛନ୍ତି ସବୁ ସେଇ ସରକାରଙ୍କର, ସରକାର ସମ୍ପତ୍ତି ଆମର ସମ୍ପତ୍ତି। ମଉସା, ସରକାର ବି ଆମର, ମାଛ ବି ଆମର। କଣ କହିଲ, ମାଛ ଗୁଡାକ ତମର? ଆରେ, ମୋ ହାତରୁ ପେଜ ତୋରାଣୀ ଖାଇ ଖାଇ କରାଣ୍ଡି ଗୁଡାକ ଭାକୁଡ ହେଇଯାଇଛନ୍ତି, ମୋରି ହାତରୁ ଗୁଆ ଘିଅର ପରଟା ଖାଇ ଖାଇ ଚେଙ୍ଗ ଗୁଡାକ ଶେଉଳ ହେଇଯାଇଛନ୍ତି, କୁଣ୍ଟିଆ ଗୁଡାକ ବାଗୁର ହେଇଯାଇଛନ୍ତି। ହଁ ପା, କେରାଣ୍ଡିରୁ ଭାକୁର, ଚେଙ୍ଗରୁ ଶେଉଳ, କେରାଣ୍ଡିରୁ ଭାକୁର, ଚେଙ୍ଗରୁ ଶେଉଳ, କେରାଣ୍ଡି ଭାକୁର, ଚେଙ୍ଗ ଶେଉଳ, କେରାଣ୍ଡି ଭାକୁର, ଚେଙ୍ଗ ଶେଉଳ, ଭାକୁର, ଚେଙ୍ଗ ଭାକୁର, ଚେଙ୍ଗ ଭାକୁର, ଚେଙ୍ଗ ଭାକୁର, ଚେଙ୍ଗ ଭାକୁର, ଚେଙ୍ଗ ଭାକୁର। ମନେ ତ ବାପ ଝିଅ କାମୁଡ଼ା କାମୁଡ଼ି ନାଗିକି। ବେ ସୁକୁଟା, ସେଗୁଡା ସେମିତି ବୋବୋଉଥାନ୍ତୁ ବେ, ଆମେ ଆସିଛନ୍ତି ମାନେ ମାଛ ନେଇକି ଯିବା। କଣ ହେଲା, ମାଛ ନେଇକି ଯିବ? ହେଇଟି ବାପା ଧାନ, ଭଲ ଦଶା ଯଦି ମାଛ ଏଠି ଅଧେ ଦେଇକି ଯିବ ଆଉ କଣ। ତମେ ଦି ଜଣ ଏକା ଚାରି ଯୁଗର ସିଆଣିଆ, ଆଉ ଆମେ ଛଡେଇବୁ ଦଳ, ତମେ ବାପ ଝିଅ ଦି ଜଣ ଖାଇବ କହୁ। ଥାଉ ଥାଉ ସୁକୁଟା, ପାଟି ତୁଣ୍ଡ ବନ୍ଦ କର, ଚେମିଡ଼ି ଯଦି ମାଛ ଖାଇବାର ଅଛି ତ ଆମ ସହିତ ମିଶିକି ଆସି ମାଛ ଧର। ବାଲୋ, ଏ ବିରୋଧୀ ଦଳ ଜମା ଛାଡ଼ିବେନି, ଚାଲ କାଦୁଆରେ ପଶିବା ଆଉ। କଣ ହେଲା, ମାଛ ଧରିବା ବୋଲି ଆମେ ଖାଲି ଭାଗ ପାଇବା ନା କଣ? ସେମିତି ହେଇପାରିବ ନାହିଁ, ଆମେ ଯାହା ଧରିବା ଆମେ ତାକୁ ନେଇଯିବା। ହଉ ହେଲା ମଉସା, ହେଲା, ତମେ ଯେତେ ଧରିବ ମାଛ ତମେ ତମର ନେଇଯିବ। ଚେମିଡ଼ି ଚେମିଡ଼ି ଠେଙ୍ଗୁଲୁ ଠେଙ୍ଗୁଲୁ, ବଡ଼ ମାଡ଼ିଆଟା ନେଇଯିବୁ, ଆମେ ସବୁ ମାଛ ଧରି ନେଇ ପଳେଇବା। ଏଇଟିକେ
धाया धाया शीघ्र धाया एईडी गोटे गाडो भीतर माछ बसी कुली कुली होजी शीघ्र धाया शीघ्र चमड़ी चमड़ी थो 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 बड़ी सीधे सीधे बड़ी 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 बस थो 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 धावे सुकुड़ा तोड़ी गोला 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 थो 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 बे सुकुड़ा और नहीं सुकुड़ बे कादो सो माछ टा बाहरु छाड़ दोनु ओ हे अरे रे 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 केबे चोंडालो केबे चोंडालो तू आखिरे मो कादो छाटी देलु मते तो किछी देखा दउ नै चमड़ी चमड़ी लो बड़ बड़ माछ गुड़ा तो धुई पकलु मते तो किछी देखा दउ नै चमड़ी रुआ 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 जे जोड़ी अछ साइड रुओ आ माछ धरी होबनी ओ विरोध जड़िया मो बा मोहर काई कादो छटलो चमड़ी तो बाव कोनो कादो रे मुंह धोई पकईबो कोन हैला कादो रे मुंह धोईबो तमे काई के कादो छटिलो ना ओ कौन है ला मौते छटिलो ओ है ओ है ओ है बे कादो छटा छटी सेती थाउ बे माछो धरो बुआ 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 एडी कोटा माछो शीघ्र शीघ्र एडीका एडीकी धाया शीघ्र बालो बालो बड़ मागुर माछ के गल्लो मो पाखू धाया धाया मो पाखू हा तू हुंडीटा अल मुती डाकु तू को मारी बसु मारी बस गल्लो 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 कौन है लड़की चमड़ी? कौन है ला? कौन कोंटा मारे लुकी? ना सांपो का मुड़ी पकेला? आ, बालो, माथो बिंदु दिलो बा, बिंदु की आड़ा बोटे दो ची, किसी को ने कॉल लो बा, कौन है लड़की चमड़ी? तो कौन है ला? अरे रे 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 ये इटा तो कुछ सिंगी मचाओ आ शेया कौन आ शेटा रोता सिंगटा आओ शेही तो पाए मौसा तार बहुत बिंदु की कौन करी भी तू चांडाली काई से रोता सिंग तेरे हाथों मार दूलू से रोता सिंग डबा विरोधी दरों को ठहरू आवरी डेंजर रो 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 मुचिली मोटा गरम करके आने ठीक ही जगह रे गरम चेक को दे देले तो बिंदा सब कमी जीवो अच्छा मौसा चेमिडीटा सेठी छाटी पिटी है गाधुआ खाइगलानी ताकू डाक्टर खाना न नै तमे ओटे चिल्ली मचंक दवा पई बाहर तो बापना कोनसेई तमे बे बेटा तिमा बे अनिच करबे चेमिडी की धर डाक्टर खाना नै जिबा बालो हाइबे चकला दळ ये एतो बड़ माछटा को कोहुडू पाइला की कोन बाजार को नौ चके बिकिया पई निया भल्ला दी पैसा हो हो नोना तुमे तो भारी हाड़ कथा बर्ता करछो नै नै भारी हाड़ कथा बर्ता करछो सिंगी मानी को जको हाड़ कर देलानी तुमु खाली कुत कुत रानु बालो हम माछ तो